ୟୁନିକ୍ ପିସ୍ ଟେ ପୁରା। ଦେଖୁନ୍, ସେଲ୍ଫ ବୁକିଂ ହେଇଯିବା, ଏତେ ବଢିଆ ଲାଗୁଛେ। ପୁରା ହାତ ବୁନା ଶାଢ଼ୀ। ଫେନ୍ସି ବର୍ଡର ରେ ଏଇଟା ଷ୍ଟାଣ୍ଡାର୍ଡ ବର୍ଡର ମିତାଲ ପୁରା କାମ ହେଇଛେ। ବ୍ଲାଉଜ ରେ ୱାର୍କ ଅଛେ, କେତେ ବଢିଆ କାମ ଦେଇଛେ ଯେ ଦେଖୁନ୍, ନବକୋଠି ପ୍ୟାଟର୍ନ ରେ ଦେଖୁନ୍। ଏଇଟା ତ ଆପଣ ମାନେ କେନ୍ସି ନୁ ବି ନାଇଁ ଦେଖିଥିବେ। ହାତୀ ସୱାରୀ ଶାଢ଼ୀ ଦେଖୁନ୍। ଇ କଲର କମ୍ବିନେସନ ତ ବହୁତ କମ୍ ଦେଖବାର୍ କେ ମିଲସି। ପୁରା ୟୁନିକ୍ ୟୁନିକ୍ ପ୍ୟାଟର୍ନ ମାନେ ଆଜି ଆସି ଯାଇଛେ ଦେଖୁନ୍। ଥାନ ରେ ବ୍ଲାଉଜ ପିସ୍ ୱାର୍କ। କମ୍ ପ୍ରାଇସ ରେ ଉତ୍କଳ ଲକ୍ଷ୍ମୀ। କଲର ନାଇଁ ଯାଏ, କଲର ର ପୁରା ଗ୍ୟାରେଣ୍ଟି ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ବରଗଡ଼ର ପ୍ରାଞ୍ଜଲ କଲେକ୍ସନ ନିକେ। ସମସ୍ତଙ୍କୁ ମୋର ଜୁହାର। ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ କେ ସମସ୍ତଙ୍କୁ ସ୍ୱାଗତ। ତ ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜିକା ଆମେ ବିହାଘରିଆ କଲେକ୍ସନ ଦେଖମା। କମ୍ ରେଞ୍ଜ ନୁ ନେଇକରି ବେଶୀ ରେଞ୍ଜ ତକ୍ ଦେଖମା। ପୁରା ଟୋଟାଲ ବିହାଘରିଆ କଲେକ୍ସନ ହଁ, ଦେଖିଦେମା। ଟୋଟାଲ ବିହାଘରିଆ କଲେକ୍ସନ। ବିହାଘର, ବଡୁଘର ଲାଗି ଯାହା ଯାହାକେ ଦରକାର, ଆରାମ ସେ ହୋଲସେଲ ରେଟ ନୁ ନେଇ ପାରବେ ଆମର ନୁ। ଏଡ୍ରେସ ଟା ହେଲା ଆମର ଭଟଲି ଛକ। ଯେନ୍ ଆଡୁ ଆସଲେ ବି, ଇଏ ଅମାଭନା ଆଡୁ ଆସଲେ, ଇଏ ସମ୍ବଲପୁର ଆସଲେ, ଇଏ ସବୁଟା ପୁରା ସେଣ୍ଟର ଜାଗା ଏ। ସୋହେଲା ଆଡୁ ଆସଲେ ବି ଭଟଲି ଛକ କେ ଆସବେ। ଭଟଲି ଛକ ନୁ ଏସ.ଏଲ. ଶର୍ମା ଡକ୍ଟରଙ୍କରଟା ଅଛେ, ସେନୁ ଲାଗି କରି ରୋଡ ଟେ ଆସିଛେ, ଆମର ଘରଟା ସେନୁ ଅଛେ। ଆଉ ଯିଏ ଯଦି ଜାଣି ନା ପାରଲେ, ମୋବାଇଲ ନମ୍ବର ବି ତ ସ୍କ୍ରିନ ରେ ଶୋ ହଉଛେ, କଲ୍ କରିକି ବି ଆସି ପାରବେ। ହଁ, ଆରାମ। ଦେଖୁନ୍, ଫାର୍ଷ୍ଟ କଲେକ୍ସନ। ଏନ୍ତାଟା ଆମର ଯେତେ ପିସ୍ ବେଲେ ମିଲି ଯାଏସି। ଦେଖୁନ୍, ଗୋଟେ ଖୁଲିକି ଦେଖେଇ ଦଉଛେଁ, ଦୁଇ ତିନିଟା କଲର ଦେଖେଇଦେମି। ଏଇଟା ବୁଟି ଡିଜାଇନ ଅଛି ଧଡ଼ିରେ। ହଁ, ଆଞ୍ଚଲ ଏନ୍ତା ଆସବା। କଲର ର ପୁରା ଗ୍ୟାରେଣ୍ଟି ରହୁଛେ। ଆଉ ଏତାର ପ୍ରାଇସ୍ କାଣା ରହବା? ପ୍ରାଇସ୍ ଟା ଆସବା ମାତ୍ର 700 ଟଙ୍କା। 700 ଟଙ୍କାରେ? ହଁ, 700 ଟଙ୍କାରେ। ବହୁତ କଲର ଆସି, ମୁଇଁ ଦୁଇ ତିନିଟା ଏନ୍ତେ ଦେଖେଇ ଦଉଛେ। ଏଇଟା କଲର ଅପସନ ରେ ଆସି ଯାଉଛେ। 700 ରେ ଦେଖୁନ୍, ଯାହାକି ଯେନ୍ଟା ଦରକାର ଟିକେ ଖାଲି ଜଲଦି ବୁକିଂ କରିବେ। ଏଇଟା 700 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିବା, ସବୁ କଲର ଅପସନ ବି ତ ମିଳିଯିବା ଇନ। ଏଇଟା ଗୋଟେ ଦେଖୁନ୍, ଏଇଟା ଛୋଟ ଛୋଟ, ଏଇଟା ବି ସେ ସପ୍ଟା ଟାଇପ ର ବୁଟି ଅଛି, ଦେଖୁନ୍। ବର୍ଫି ଡିଜାଇନ କହୁଛନ୍ ଏଟାକେ। ଦେଖୁନ୍, ଆଞ୍ଚଲ ବି କେତେ ବଢିଆ ଅଛି। ହଁ। ଲମ୍ବା ଚଉଡ଼ା ପୁରା ଫୁଲ ଗ୍ୟାରେଣ୍ଟି। ଆଉ ଏଇଟା ହଉଛି ଫୁଲ ବଡିଟା। ହଁ, ଫୁଲ ବଡି। ଏତାର ପ୍ରାଇସ୍ ଟା? ପ୍ରାଇସ୍ ଟା ଆସବା 1200 ଏଟା। 1200 ଟଙ୍କାରେ। ମାନେ ଆସିଯିବା, ମୁଇଁ ଗୋଟେ ଗୋଟେ ପିସ୍ ଇଏ ବୋଲି ଦେଖେଇ ଦଉଛେ। ଗୋଟେ ଗୋଟେ ପିସ୍ ଦେଖା ହଉଛେ, କଲର ଅପସନ ଯେନ୍ଟା କହିବେ ମିଳିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି, ଏଇଟା ଫୁଲ ଏମ୍ବ୍ରଏଡରୀ ରେ କାମ ହେଇଛେ ଶାଢ଼ୀରେ। ହଁ। ଏଟା ଫୁଲ ଧଡ଼ିରେ ଅଛେ। ଏଥିରେ ମାଛ ଧଡ଼ି ବି ଆସି। ଏଇଟା ହଉଛି ଆଞ୍ଚଲ। ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ବ୍ଲାଉଜ ପିସ୍ ବି ଆସି ଯାଉଛେ। ଆଉ ତାର ପ୍ରାଇସ୍ କାଣା ରହୁଛେ? ଏତାର ପ୍ରାଇସ୍ ଆସବା 1400 ଟଙ୍କା। ଏଇଟା 1400 ଟଙ୍କାରେ ଆପଣମାନଙ୍କୁ ମିଳି ଯାଉଛେ। ଦେଖୁନ୍, ତାର କଲର ଅପସନ ଟିକେ ଦେଖିଦେମା। ଦେଖୁନ୍, ଏଇଟା ଆସିଗଲା ମେହେନ୍ଦି କଲର ରେ, ଏଇଟା ଗୋଲ୍ଡେନ ୟେଲୋ ରେ ଆସି ଯାଉଛେ। ଦେଖୁନ୍, ସେମ୍ 1400। ହଁ, 1400। କଲର ନାଇଁ ଯାଏ, କଲର ର ପୁରା ଗ୍ୟାରେଣ୍ଟି ଅଛେ। ଏଇଟା ଗୋଟେ ଦେଖୁନ୍, ଏଇଟା ସବୁ ଡବଲ ଡବଲ କଲର ଅପସନ ସବୁ ଆପଣମାନଙ୍କୁ ମିଳିଯିବା। ଦେଖୁନ୍, ସେମ୍ 1400, ଏଇଟା ଯେନ୍ଟା ନେଲେ। 1400। ହଁ। ଏଇଟା ଆସିଯିବା 1500। ଏଇଟା 1500। ଦେଖୁନ୍, 1500 ଟଙ୍କାରେ ଆପଣମାନଙ୍କୁ ଏଇଟା ମାଛ ଧଡ଼ିରେ ଆସି ଯାଉଛେ। ଏଇଟା ଆସବା ଆଞ୍ଚଲ, ଏଇଟା ଆସବା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଏଇଟା ଆସି ଯାଉଛେ ସବୁଥିରେ। ଆଉ ଇତାର ଫୁଲ ବଡିଟା ଦେଖୁନ୍, ଏଇଟା ମାଛ ବର୍ଡର ରେ ଆସୁଛେ ବୋଲି ଏଇଟା 1500 ଟଙ୍କାରେ ଆପଣଙ୍କୁ ମିଳିଯିବା। ଟଙ୍କା। ଦେଖୁନ୍, ଏଇଟା ବି ବ୍ଲାକ୍ କଲର ରେ ଅଛି। ହଁ, 1500। ଡାର୍କ ଗ୍ରୀନ ଅଛି। ଆହୁରି ବୋଟଲ ଗ୍ରୀନ ରେ ପୁରା ଦେଖୁନ୍, 1500 ଟଙ୍କାରେ ଆପଣଙ୍କୁ ମିଳି ଯାଉଛେ। ଆହୁରି ବି କଲର ମାନେ ତାର ଆଭେଲେବଲ ଅଛି, ମୁଁ ଗୋଟେ ଗୋଟେ ଦେଖେଇ ଦଉଛେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଥାନ କଲେକ୍ସନ। ହଁ। ଦେଖୁନ୍, ପେପର ବର୍ଡର ରେ ଆସିଗଲା। ଆଉ ଇତା ଦେଖିଦେମା ଫାର୍ଷ୍ଟ ଆମେ। ଏଟା ବି ଲମ୍ବା ଚଉଡ଼ା ପୁରା ଫୁଲ ରହେବା। ଆଉ କଲର ର ପୁରା ଗ୍ୟାରେଣ୍ଟି ଆସବା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ଫୁଲ ବଡିଟା। ଏଟାର ପ୍ରାଇସ୍ କାଣା ରହୁଛେ? ଏଟା ଆସବା 2000 ଟଙ୍କା। 2000 ଟଙ୍କା। ଏଥିରେ ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ନାଇଁ ଆସେ। ଦେଖୁନ୍, ପୁରା ଫାଇନ ରହେବା କପଡ଼ା। ହଁ। ଲମ୍ବା ଚଉଡ଼ା କଲର ର ପୁରା ଏଟା ବି ଗ୍ୟାରେଣ୍ଟି ରହୁଛେ। ଏଟା ଆସବା 1900। ଏଟା 1900 ଟଙ୍କାରେ ଦେଖୁନ୍, ବର୍ଡର ଡିଜାଇନ ରେ ଆସି ଯାଉଛେ। ଏଟା ଗୋଟେ ବି ଆସିଗଲା, ଲାଇନିଂ ଲାଇନିଂ ଅଛି, ବର୍ଡର ଡିଜାଇନ ଅଛି। ଗୋଟେ ଖୁଲିକି ଦେଖେଇ ଦଉଛେ, ବାକି କଲର ମାନେ ବତେଇଦେମି। ଦେଖୁନ୍, ଏନ୍ତା ଆଞ୍ଚଲ ବି ଏନ୍ତା ଆସି, ମ୍ୟାଚିଂ ରେ ଆଞ୍ଚଲ ଆସି ଯାଉଛେ। ହଁ। ଏଟା ଆସୁଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟା 1900 ଆସବା, ଏଟା ସବୁ ମେହେନ୍ଦି କଲର ଟା। ଏଇଟା 1900 ଟଙ୍କାରେ। ହଁ। ଯେନ୍ଟା ନେବେ 1900 ଟଙ୍କାରେ ଆପଣଙ୍କୁ ମିଳିଯିବା। ଦେଖୁନ୍, ଏଇଟା ବ୍ୟବହାର ଦେବା ଲାଗି, ବିହାଘରିଆ ଲାଗି ବହୁତ ବଢିଆ ଅଛି। ଆପଣମାନେ ନେଇପାରିବେ, ଘରକେ ବି ଆପଣମାନେ ଭିଜିଟ କରିପାରିବେ। ବରଗଡ଼ରେ ଅଛି ସପଟା। ଏଇଟା ବି 1900 ଟଙ୍କା। ହଁ। ଏଇଟା ଗୋଟେ ଦେଖୁନ୍, ଥାନ ଉପରେ ଆସିଗଲା। ଆଉ ଏଥିରେ କେନ୍ସିଥିରେ ଏଇଟା ବ୍ଲାଉଜ ପିସ୍ ନାଇଁ ଆସେ ନା? ବ୍ଲାଉଜ ପିସ୍ ନାଇଁ ଆସେ। ତାର ପ୍ରାଇସ୍ ଟା ଏଇଟା ବି 1900। ହଁ, ସେଟା ବି 1900 ଆସବା। ଏଇଟା ଗୋଟେ ତାର ବାଦ ଦେଖୁନ୍, ଏଇଟା ବି 1900 ଟଙ୍କାରେ। ଦେଖୁନ୍, କେତେ ସାରା କଲେକ୍ସନ ଅଛି, ସବୁ 2000 ଭିତର କଲେକ୍ସନ। କେତେ ସୁନ୍ଦର ସୁନ୍ଦର ଡିଜାଇନ ଦେଖୁନ୍, ଇନୁ ଆସି ଯାଇଛେ। ଆଜି ଭିଡିଓରେ ପୁରା ସବୁ କଲେକ୍ସନ ଟିକେ ଟିକେ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ୟେଲୋ କଲର। ହଳଦୀ ଲାଗି ବି ଆରାମ ସେ ବିହାଘର ଲାଗି ନେଇ ପାରବେ। ମ୍ୟାଚିଂ କରି କରି ଯେତକି ପିସ୍ ବାଲା ବି ମିଲିଯିବା ହେଟା। ଏଇଟା ଗୋଟେ ଆସିଲା ଦେଖୁନ୍, ଏଇଟା ବଟଲ ଗ୍ରୀନ ରେ ଅଛି। ଗ୍ରୀନ ରେ ୟେଲୋ କଲର କମ୍ବିନେସନ। ଏଇଟା ବି 1900 ଟଙ୍କା। ସବୁ 1900। 1900 ଟଙ୍କାରେ ଏଇଟା ବି ଆସି ଯାଉଛେ। ଦେବାର ସେ ବେଲେ ବଢିଆ, ବିହାଘରିଆ ଲାଗି ବି ବଢିଆ ରହେବା। ଏଇଟା ଆଇସା ମାଇସା ଲାଗି ବି ଆପଣ ମାନେ ନେଇପାରିବେ, ପୁରା ବଜେଟ ରେ ସବୁ ପଲେଇ ଆସୁଛେ। ତାର ବାଦ ଏବେ ଦେଖମା ବର୍ଡର ବାଲା ଡିଜାଇନ ରେ। ଦେଖୁନ୍ କେତେଟା ଆସି ଯାଉଛି, ଦେଖିଦେମା। ଏଇଟା ଆଞ୍ଚଲ। ଆଞ୍ଚଲ। ଏଇଟା ଆସବା ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଇଟା ଆସବା ମାତ୍ର 2500 ଟଙ୍କା। 2500 ଟଙ୍କାରେ। ହଁ। ଏଇଟା ଗୋଟେ ଆସିଗଲା, ଏଇଟା ବି ବର୍ଡର ବାଲା ଡିଜାଇନ ଅଛି, 3D pattern lining ଅଛି। ଏଇଟା ଆସବା ଆଞ୍ଚଲ। ଏଇଟା ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହବା? ଏଇଟା ଆସବା ମାତ୍ର 2800 ଟଙ୍କା। ରାମା ଗ୍ରୀନ ଉପରେ ଦେଖୁନ୍, ଟେରାକୋଟା ଡିଜାଇନ। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହବା? ଏଇଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍ କେତେ କମ୍ କମ୍ ପ୍ରାଇସ୍ ରେ ପୁରା ୟୁନିକ୍ ୟୁନିକ୍ ଡିଜାଇନ ସବୁ ଆସି ଯାଇଛେ। ଦେବା ଥୁଇବାର ଲାଗି ଆପଣ ମାନେ ନେଇ ପାରବେ। ଏଇଟା ଆସବା ଫୁଲ ବଡି। ଫୁଲ ବଡିଟା ଏଇଟା। ଆଉ ତାର ପ୍ରାଇସ୍ ଟା? ଏଇଟା ଆସବା 2800। 2800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଉତ୍କଳ ଲକ୍ଷ୍ମୀରେ। ହଁ, ଉତ୍କଳ ଲକ୍ଷ୍ମୀ। ସିଙ୍ଗଲ ବର୍ଡର ଉତ୍କଳ ଲକ୍ଷ୍ମୀ। ଏଇଟା ଆଞ୍ଚଲଟା ସୁମତି କଲର ରେ ଅଛି। କମ୍ ପ୍ରାଇସ୍ ରେ ଉତ୍କଳ ଲକ୍ଷ୍ମୀ, 3100। ଏଇଟା ଆସବା 3000, ଏଇଟା ଆସବା 3100। ଏଇଟା 3000, ଏଇଟା 3100। ହଁ। ଦେଖୁନ୍। ୟେଲୋ ଗ୍ରୀନ ଟା 3000 ଟଙ୍କା ଆସବା। ଏଇଟା ପିଙ୍କ ଆଉ ପର୍ପଲ ଟା 3100। ଆଞ୍ଚଲ ଦେଖ। ଏଇଟା ହଉଛି ଆଞ୍ଚଲଟା। ଫୁଲ ବଡି। ଦେଖୁନ୍, କମ୍ କମ୍ ପ୍ରାଇସ୍ ରେ ଉତ୍କଳ ଲକ୍ଷ୍ମୀର କେତେ ସାରା କଲେକ୍ସନ ଆସି ଯାଇଛେ ଯେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି 3D pattern ରେ। ରାମା ଗ୍ରୀନ ଆଉ ୟେଲୋ ରେଡ କଲର କମ୍ବିନେସନ ରେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଉ ଫୁଲ ବଡି ଟିକେ ଦେଖମା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଇଟା ଆସବା 3500। 3500 ଟଙ୍କାରେ। ଦେଖୁନ୍, 3500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। ଗୋଟେ ରେଡ କଲର ରେ ଦେଖୁନ୍। ଏଇଟା ସବୁ ବିନା ବ୍ଲାଉଜ ପିସ୍ ବାଲା ନା? ହଁ। ଏଇଟା ଆଞ୍ଚଲ। ଆଞ୍ଚଲ। ଏଇଟା ଆସବା ଫୁଲ ବଡି। ଏଥିରେ ସପ୍ଟା ଡିଜାଇନ ବି ଆସି ଯାଉଛେ। ଏଇଟା ଆସବା 3200। 3200 ଟଙ୍କା। ପୁରା ୟୁନିକ୍ ୟୁନିକ୍ ପ୍ୟାଟର୍ନ ମାନେ ଆଜି ଆସି ଯାଇଛି ଦେଖୁନ୍। କମ୍ କମ୍ ପ୍ରାଇସ୍ ହେଲେ ବି ବହୁତ ବଢିଆ ଲାଗୁଛେ। ଏଇଟା ହଉଛି ଦେଖୁନ୍, ଗୋଟେ ଆସିଗଲା ଅରେଞ୍ଜ କଲର ରେ ବ୍ଲୁ ର କମ୍ବିନେସନ। ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଆଉ ତାର ଫୁଲ ବଡିଟା ଟିକେ ଦେଖୁନ୍। ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ଆସବା 3000 ଟଙ୍କା। 3000 ଟଙ୍କାରେ। ଏଟା ବ୍ଲାଉଜ ପିସ୍ ବାଲା? ହଁ, ବ୍ଲାଉଜ ପିସ୍ ବାଲା। ଏବେ ଦେଖମା, ଦେଖୁନ୍, ବ୍ଲାଉଜ ପିସ୍ ଉପରେ କେତେଟା କଲେକ୍ସନ ଦେଖିଦେମା। ଏଟା ହଉଛି ଆଞ୍ଚଲଟା, ସ୍ୱସ୍ତିକ ଡିଜାଇନ ରେ। ବ୍ଲାଉଜ ପିସ୍ ଆସିବା ଏଥିରେ। ଏଟା ହଉଛି ବ୍ଲାଉଜ ପିସ୍ ଆସି ଯାଉଛି। ଆଉ ଏଟା ହଉଛି ଫୁଲ ବଡିରେ ଦେଖୁନ୍, ଡବଲ ମୟୂର, ଛୋଟ ଛୋଟ ଲାଇନ ମିଲନ ଡିଜାଇନ ଅଛି। ଏଟା ଆସବା 3600। 3600 ଟଙ୍କା। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ୟୁନିକ୍ ପ୍ୟାଟର୍ନ। ଏନ୍ତା କଲେକ୍ସନ ମାନେ ତ ଆପଣ ମାନେ ଆଉ କେନ୍ସି ଦିନୁ ନାଇଁ। କେତେ ବଢିଆ ଅଛି ଦେଖୁନ୍, କାମ ଆଉ କପଡ଼ା କ୍ୱାଲିଟି ବହୁତ ବଢିଆ ଅଛି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହେବା? ତାର ପ୍ରାଇସ୍ ଆସବା 3200। 3200 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଲାଇଟ୍ କଲର ଉପରେ ଗୋଟେ ଆସିଗଲା ଦେଖୁନ୍। Light colour, red colour combination. ଏଟା ହଉଛି ଆଞ୍ଚଲଟା। ଆଞ୍ଚଲଟା। ରେଡ୍ କଲର ରେ ଅଛି। ଏଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ବି ଆସିଯିବା 3200। ଏଟା ବି 3200 ଟଙ୍କାରେ ଆସି ଯାଉଛେ। ଏଟା କଲର ଅପସନ ରେ ଆସି ଯାଉଛେ। Colour option. Rama green blue colour combination ନା? ଆଉ ତାର ଫୁଲ ବଡିଟା ଦେଖୁନ୍, ସେମ୍ ହିଁ ଅଛି। ଆଉ ତାର ପ୍ରାଇସ୍ ଟା? ଆସିଯିବା 3200। ଏଟା ବି 3200 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ତାର ବାଦ ଦେଖୁନ୍, ଲାଇଟ୍ କଲର ଉପରେ ରେଡ୍ ଲାଇଟ୍ ର କମ୍ବିନେସନ ରେ ଆସିଗଲା। ଆଉ ସବୁଥିରେ ବ୍ଲାଉଜ ପିସ୍ ମିଳିଯିବା? ନାଇଁ, ନାଇଁ, ଏଥିରେ ନାଇଁ ନ, ଏଟା ମାନକେ ଯେନ୍ଥୁ ଅଛି ମୁଇଁ ଦେଖେଇ ଦଉଛେଁ ଯେ। ଏଟା ହଉଛି ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖୁନ୍, ଏଇଟା ଗୋଟେ ସବୁ ସିଙ୍ଗଲ ବର୍ଡର ରେ ଅଛି ଆଉ ପୁରା ନୂଆ ନୂଆ ପ୍ୟାଟର୍ନ ମାନେ ସବୁ ଦେଖୁନ୍। ଏଇଟା ହଉଛି ଫୁଲ ବଡିଟା କଫି କଲର ରେ। କଫି କଲର ରେ। କଫି ଆଉ ରେଡ୍। ଆଞ୍ଚଲ। ଏଟା ହଉଛି ଏଇଟା ହଉଛି ଫୁଲ ବଡିରେ। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଥିରେ ବ୍ଲାଉଜ ପିସ୍ ବି ଆସବା। ଏଟା ଆସବା 3800 ଟଙ୍କା। 3800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ତ ପୁରା ସେ ହାଇ ପ୍ରାଇସ୍ ର ଶାଢ଼ୀର ଡିଜାଇନ ଦେଇଛି ପୁରା। ଆଉ ତାର ଆଞ୍ଚଲଟା ଏଇଟା ଦେଖୁନ୍। ଆଞ୍ଚଲ ଅଛି, ବ୍ଲାଉଜ ପିସ୍ ବି ଆସିଯିବା। କଲର କମ୍ବିନେସନ କେତେ ବଢିଆ ଅଛି ଦେଖୁନ୍। ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟା ଆସବା 4100 ଟଙ୍କା। 4100 ଟଙ୍କାରେ ଆସି ଯାଉଛେ। ଡବଲ ବର୍ଡର କେତେଟା ଦେଖାମା। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର ଉପରେ ଆସି ଯାଉଛେ। ପିଙ୍କ କଲର ରେ ବ୍ଲୁ ର କମ୍ବିନେସନ ଅଛି ଆଞ୍ଚଲଟା ଏଇଟା। ଆଚ୍ଛା। ଏଇଟା ହଉଛି ଫୁଲ ବଡି। ବଡି। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଟା ଆସବା 5500। 5500 ଟଙ୍କାରେ ଆସିଯିବା। ତାର ବାଦ ଦେଖୁନ୍, ଏଇଟା ଛଅ ବର୍ଡର। ହଁ। ଏଇଟା ହଉଛି ଆଞ୍ଚଲ। ଆଉ ଏଇଟା ଫୁଲ ବଡିରେ ଦେଖୁନ୍, ଅଫିସିଆଲ ପ୍ୟାଟର୍ନ ଟି ପୁରା। ହଁ, ବ୍ଲାଉଜ ପିସ୍ ବି ଆସିଯିବା। ଏତାର ପ୍ରାଇସ୍ ଟା? ଏଟା ବି ଆସବା 5500। 5500 ଟଙ୍କାରେ ଆସିଯାଉଛି। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଡବଲ ବର୍ଡର ଭିତରେ ବି ସବଟା ଡିଜାଇନ ଅଛି। ଆଉ ତାର ଆଞ୍ଚଲଟା ଏଇଟା ଦେଖୁନ୍। ଏଟା ଆସିଯିବା ବ୍ଲାଉଜ ପିସ୍। ଆଞ୍ଚଲ। ଏଟା ହଉଛି ଫୁଲ ବଡିଟା। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ଆସବା 5700 ଟଙ୍କା। 5700 ଟଙ୍କାରେ ଏଇଟା ଆସିଯାଉଛି। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଗୋଟେ, ଏଇଟା ବି ସିଙ୍ଗଲ ବର୍ଡର ଅଛି, ଛୋଟ ଛୋଟ ଲାଇନ ସବଟା ଅଛି। ଆଉ ଏଇଟା ହଉଛି ଆଞ୍ଚଲ, ବ୍ଲାକ୍ କଲର ହେ ନା? ହଁ, ବ୍ଲାକ୍ କଲର ଆଞ୍ଚଲ, ବ୍ଲାକ୍ କଲର ବ୍ଲାଉଜ ପିସ୍ ଆସିଯିବା। ଆଉ ତାର ପ୍ରାଇସ୍ ଟା? ଆସବା 4300 ଟଙ୍କା। 4300 ଟଙ୍କାରେ ଆସିଯାଉଛି। ସବୁ କଲେକ୍ସନ ଟିକେ ମିକ୍ସ କରିକି ଦେଖାହଉଛି ଆପଣଙ୍କୁ। ଯେନ୍ଟା ବି ଭଲ ଲାଗୁଛି, ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ଆଉ କଲେକ୍ସନ ମାନେ ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଆଗକେ ଆଉ ବି ୟୁନିକ୍ ୟୁନିକ୍ ଡିଜାଇନ ର ଶାଢ଼ୀର ଭିଡିଓ ଆପଣଙ୍କୁ ଦେଖବାର୍ କେ ମିଲିଯିବା। ଏଟା ଆସବା 4500 ଟଙ୍କା। 4500 ଟଙ୍କା। ଇଟା ତ ଆପଣ ମାନେ କେନ୍ସି ନୁ ବି ନାଇଁ ଦେଖିଥିବେ। କେତେ ବଢିଆ ଲାଗୁଛେ ଦେଖୁନ୍, ଆଉ ସାଇନିଂ ମସ୍ତ ଆଉଛେ। ଦେଖୁନ୍, ଆଞ୍ଚଲ ବି କେତେ ବଢିଆ ଅଛି, ବର୍ଡର ଡିଜାଇନ ବି ୟୁନିକ୍ ଅଛି। ଦେଖୁନ୍, ଏଟା ଆସବା ବ୍ଲାଉଜ ପିସ୍ ଟା। ବ୍ଲାଉଜ ପିସ୍ ଟା ଆସିଯାଉଛି ନା? ଏଟା ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହବା? ଏଟା ଆସବା 5800 ଟଙ୍କା। 5800 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ପିଙ୍କ ସାଇନ୍, ଏଇଟା ଫେନ୍ସି ବର୍ଡର ରେ ଅଛି ନା? ହଁ, ଫେନ୍ସି ବର୍ଡର ରେ ଅଛି। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଏତାର ଆଞ୍ଚଲଟା ଏଇଟା। ଆଞ୍ଚଲ। ଆଉ ଫୁଲ ବଡିଟା, ଏଇଟା ବ୍ଲାଉଜ ପିସ୍ ଆସିଯାଉଛି ନା? ହଁ। ଏଇଟା ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛି? ଏଟା ଆସବା 6700 ଟଙ୍କା। 6700 ଟଙ୍କାରେ। ଏଇଟା ଗୋଟେ ଆସିଗଲା ନର୍ତ୍ତକୀ ବାଲା ଟେରାକୋଟାରେ ଅଛି, ଦେଖୁନ୍। ଟେରାକୋଟା ନର୍ତ୍ତକୀ ଡିଜାଇନ। ଏଇଟା ହଉଛି ଆଞ୍ଚଲ। ଆଞ୍ଚଲ। ମାଛ ବର୍ଡର ରେ ଅଛି। ବ୍ଲାଉଜ ପିସ୍ ଆସିଯିବା। ଆଉ ତାର ବର୍ଡରଟା ବି ୟୁନିକ୍ ଅଛି, ସେ ଷ୍ଟାଣ୍ଡାର୍ଡ ବର୍ଡର ଟାଇପ ରେ ଅଛି। ହଁ, ହଁ, ବଢିଆ ଅଛି। ଆଉ ତାର ପ୍ରାଇସ୍ ଟା? ଏଟା ଆସବା 5800 ଟଙ୍କା। 5800 ଟଙ୍କାରେ। ଡବଲ ବର୍ଡର ବି ଆମନ ଆସି ଆସି ଏନ୍ତାଟା ମାନେ ଦେଖୁନ୍। ମାଛ ବର୍ଡର ରେ? ହଁ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ନର୍ତ୍ତକୀ ପ୍ୟାଟର୍ନ ଅଛି। ଆଉ ତାର ଆଞ୍ଚଲଟା ଏଇଟା। ଆଞ୍ଚଲଟା ଏନ୍ତା ଆସିଯିବା। ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହୁଛି? ପ୍ରାଇସ୍ ଆସୁଛି ଏଇଟା 6000 ଟଙ୍କା। 6000 ଟଙ୍କାରେ ଏଇଟା ଆସିଯାଉଛି। ଆସିଯିବା ଏଇଟା। ଦେଖୁନ୍, ଏଇଟା ସବୁ ଡବଲ ବର୍ଡର ର କଲେକ୍ସନ। ମାଛ ବର୍ଡର, ଡବଲ ବର୍ଡର। ଯାହାକେ ପସନ୍ଦ ଲାଗବା କହେବେ, ଟିକ୍ ମାରି କରି ଆମେ ଫୁଲ ଫଟୋ ଭିଡିଓ ଦେଇଦେମୁ ସେଟା। ଆଞ୍ଚଲ ସହିତ ଫଟୋ ମିଲିଯିବା। ଏଇଟା ବି 6000 ଟଙ୍କାରେ। ହଁ, 6000 ଟଙ୍କାରେ। ପିଙ୍କ ରେ ବ୍ଲୁ ର କମ୍ବିନେସନ। ଏଇଟା ବି ସେମ୍ 6000। ହଁ। ସବୁ 6000 ରେ ପଡବା ନା ମାଛ ବର୍ଡର ଟା? ହଁ, 6000। ଦେଖୁନ୍, କଲର କମ୍ବିନେସନ, ଡିଜାଇନ ମାନେ କେତେ ବଢିଆ ଲାଗୁଛି। ଏଇଟା ବିହାଘରିଆ ଲାଗି ବହୁତ ବଢିଆ ରହବା। ଏଇଟା ଗୋଟେ ଆସିଗଲା ଦେଖୁନ୍, ମୟୂର ଡିଜାଇନ। ହଁ, ଏଇଟା 6.5 ଆସବା। ଏଇଟା 6500 ଟଙ୍କା। ଆସବା। ଏଇଟା ଗୋଟେ ଦେଖୁନ୍। ନବକୋଠି ପ୍ୟାଟର୍ନ ରେ ଦେଖୁନ୍। ଏଇଟା। ଆଉ ଇତାର ଆଞ୍ଚଲଟା ଦେଖିଦେମା ପହେଲା। ଏଇଟା ହଉଛି ଆଞ୍ଚଲଟା। ଆଉ ଫୁଲ ବଡିରେ ଦେଖୁନ୍। ଆଉ ଇତାର ପ୍ରାଇସ୍ କାଣା ରହବା? ଏଇଟା ଆସବା 6800 ଟଙ୍କା। 6800 ଟଙ୍କା। ନବକୋଠି ପ୍ୟାଟର୍ନ ରେ ପୁରା ଆସିଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ସବୁ ୟୁନିକ୍ ପ୍ୟାଟର୍ନ ମାନେ ଆପଣଙ୍କୁ ଇନୁ ଦେଖବାର୍ କେ ମିଲବା। ଏଇଟା ଗୋଟେ ଡବଲ ମୟୂରରେ ଏଇଟା ଆସିଯାଉଛି, ପଦ୍ମ ଫୁଲ ଉପରେ ଡବଲ ମୟୂର ବସିଛନ୍ ଦେଖୁନ୍। ଆଞ୍ଚଲ ବି କେତେ ବଢିଆ ଅଛି ଯେ ଦେଖୁନ୍। ଏଇଟା ଆସବା ବ୍ଲାଉଜ ପିସ୍ ଟା। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଆସବା ଫୁଲ ବଡି। ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଇଟା ଆସବା 5500। 5500 ଟଙ୍କାରେ। ସିଙ୍ଗଲ ବର୍ଡର ରେ ଆସିଗଲା ଦେଖୁନ୍। ହଁ। ମାଛ ଏଇଟା ଫୁଲ ବର୍ଡର ରେ ଅଛି। ହଁ। ଆଉ କେତେ ବଢିଆ କଲର କମ୍ବିନେସନ ଟା ଦେଖୁନ୍, ବହୁତ ବଢିଆ ଅଛି। ଆଞ୍ଚଲଟା ତ ରାମା ଗ୍ରୀନ ରେ ଅଛି, ଡିପ୍ ରାମା ଗ୍ରୀନ ରେ ଦେଖୁନ୍। ତାର ବ୍ଲାଉଜ ପିସ୍ ବି ଆସିଯିବା। ଆଉ ସାଇନିଂ ମସ୍ତ ଆସୁଛି ନା ପୁରା ଏଇଟା? ବଢିଆ ଆସୁଛି। ୟୁନିକ୍ କଲର କମ୍ବିନେସନ ଦେଖୁନ୍। ଏଇଟା ଆସବା 5200 ଟଙ୍କା। 5200 ଟଙ୍କାରେ ଆସିଯାଉଛି। ହଁ। ତାର ବାଦ ଏଇଟା ଗୋଟେ ରେୟାର କଲର କମ୍ବିନେସନ ରେ ଆସିଗଲା ଦେଖୁନ୍, ଗ୍ରେ ରେ ବ୍ଲାକ୍ ର କମ୍ବିନେସନ। ଇ କଲର କମ୍ବିନେସନ ତ ବହୁତ କମ ଦେଖବାର୍ କେ ମିଲସି। ଏଇଟା ହଉଛି ଆଞ୍ଚଲଟା। ଆଉ ଫୁଲ ବଡିଟା ଦେଖମା। ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହେବା? ଏଟା ପ୍ରାଇସ୍ ଆସବା 7000 ଟଙ୍କା। 7000 ଟଙ୍କାରେ ଆସିଯାଉଛେ। ଏଇଟା ଲାଇଟ୍ କଲର ଉପରେ। ହଁ। ଆଉ ଏଇଟା ଯୁଡେ ବର୍ଡର ଲାଗି ଲାଗି ପୁରା ଅଛି ନା? ହଁ। ମାଛ ବର୍ଡରରେ ଅଛି ଦେଖୁନ୍। ଆଞ୍ଚଲ ବି କେତେ ବଢିଆ ଦେଇଛି ଯେ ଦେଖୁନ୍। ବ୍ଲାଉଜ ପିସ୍ ଆସିଯାଉଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଏଟା ପ୍ରାଇସ୍ ଟା? ଏଟା ଆସବା 6000 ଟଙ୍କା। 6000 ଟଙ୍କାରେ ଆସିଯାଉଛି। ତାର ବାଦ ଛୋଟ ଛୋଟ ଦେଖୁନ୍, ଏଇଟା କାମ ହେଇଛି ଶାଢୀରେ। ଏଇଟା ବି ସେ ନବକୋଟି ପ୍ୟାଟର୍ନ ଅଛି, ବାକି ଛୋଟ ଛୋଟ କାମ ହେଇଛି, ହେନ୍ତା ବକ୍ସ ପ୍ୟାଟର୍ନ ନା? ହେନ୍ତା ବକ୍ସ ପ୍ୟାଟର୍ନ ଅଛି। ଆଉ ତାର ଆଞ୍ଚଲଟା ଆମେ ପହିଲା ଦେଖିଦେମା। ଦେଖୁନ୍, ଆଞ୍ଚଲ ବି କେତେ ସୁନ୍ଦର ଲାଗୁଛି। ଅଛି। ଏଇଟା ବ୍ଲାଉଜ ପିସ୍ ଆସିଯାଉଛି। ଆଉ ଏଇଟା ଫେନ୍ସି ବର୍ଡର ରେ ଆସିଯାଉଛି। ହଁ, ହଁ। ଦେଖୁନ୍, ଫେନ୍ସି ବର୍ଡର ରେ ଏଇଟା ଷ୍ଟାଣ୍ଡାର୍ଡ ବର୍ଡର ମିତାଲ ପୁରା କାମ ହେଇଛି। ହଁ, ଏଇଟା ଆସବା 7800 ଟଙ୍କା। 7800 ଟଙ୍କାରେ। ତାର ବାଦ ଦେଖମା ଷ୍ଟାଣ୍ଡାର୍ଡ ବର୍ଡର ଉପରେ। ଆଉ ଚଉଡ଼ା ବର୍ଡର ପୁରା ରହୁଛେ ଦେଖୁନ୍, କାଣେ ବର୍ଡରରେ ଏଇଟା ଆସିଯାଉଛେ। ଏଇଟା ଆଁଚଲଟା ଝୁଟି କାମ ହେଇଛେ ନା? ହଁ, ଏଟା ଆସବା ବ୍ଲାଉଜ ପିସ୍। ଆଉ ଫୁଲ ବଡିଟା। ଫୁଲ ବଡିଟା। ଆଉ ତାର ପ୍ରାଇସଟା? ପ୍ରାଇସଟା ଆସବା 6500। 6500 ଟଙ୍କାରେ ଏଇଟା ଆସିଯାଉଛେ। ହାତୀ ସୱାରି ଶାଢୀ ଦେଖ। ଏଇଟା ହାତୀ ସୱାରି। ଏଇଟା ଷ୍ଟାଣ୍ଡାର୍ଡ ବର୍ଡର ଉପରେ। ହଁ। ଆଜିକାଲି ତ ଏଇ ଷ୍ଟାଣ୍ଡାର୍ଡ ବର୍ଡର ତ ବହୁତ ଚାଲିଛେ। ହଁ ପା। ଦେଖୁନ୍, ଏଇଟା ହଉଛି ଆଁଚଲ। ଆଉ ବ୍ଲାଉଜ ପିସ୍ ବି ଆସିଯିବା। ଫୁଲ ବଡିଟା ଟିକେ ଦେଖମା, ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସଟା? ଏତାର ପ୍ରାଇସ୍ ଆସବା 7500। 7500 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ବି ଷ୍ଟାଣ୍ଡାର୍ଡ ବର୍ଡରରେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର, ସପ୍ଟା ଡିଜାଇନ ମଝିରେ ଅଛି। ଆଉ ଏଇଟା ହଉଛି ଆଁଚଲଟା। ହଁ। ବ୍ଲୁ କଲର ଆଁଚଲ, ବ୍ଲୁ କଲରର ବ୍ଲାଉଜ ପିସ୍ ଆସିଯିବା। ଆଉ ଫୁଲ ବଡିଟା ଦେଖୁନ୍। ଏଇଟା ହଉଛି ଫୁଲ ବଡି। ଏତାର ପ୍ରାଇସଟା? 6500। 6500 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍। ତଲେ ଦେଖୁନ୍, ପୁରା ସେ 10 ଇଞ୍ଚି ବର୍ଡର ଅଛି, ଆଉ ଉପରେ ଏଇଟା ଡବଲ ବର୍ଡର ଅଛି ଦେଖୁନ୍। ଆଉ ଏତାର ଆଁଚଲଟା ଦେଖୁନ୍, ଏଇଟା ହଉଛି ଆଁଚଲ, ରେଡ୍ କଲର। ଆସିଯିବା ରେଡ୍ କଲରରେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। କେତେ ୟୁନିକ୍ ପ୍ୟାଟର୍ନରେ ଏଇଟା ଶାଢୀଟା ଆସିଯାଉଛି। ମାତ୍ର 7000 ଟଙ୍କା। 7000 ଟଙ୍କା। ହଁ। ଏଇଟା ଗୋଟେ ଆସିଗଲା ଆଠ ବର୍ଡର। ହଁ। ଆଠ ବର୍ଡର, ଏଇଟା ଅଛି ମୟୂର ଡିଜାଇନ ଆଉ ନର୍ତ୍ତକୀ ପ୍ୟାଟର୍ନ। ଆଁଚଲ, ଏଇଟା ଯୋଡ଼ି ଶଙ୍ଖର ଡିଜାଇନ ଅଛି ଦେଖୁନ୍। ହଁ। ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା? ଏଇଟା ଆସବା 7200 ଟଙ୍କା। ଏଇଟା 7200 ଟଙ୍କାରେ। ଏଇଟା ଟେରାକୋଟା, ପୁତଲି ଟେରାକୋଟାରେ ଅଛି ଦେଖୁନ୍। ଫ୍ୟାନ୍ସି ବର୍ଡରଟା। ଫ୍ୟାନ୍ସି ବର୍ଡରରେ ଆଉ ବଡିଟା ଏଇଟା ପୁରା କଟନ ଶାଢୀ ନା? ହଁ। ଫୁଲ କଟନରେ ଅଛି ଦେଖୁନ୍। ହଁ। ବହୁତ ଲୋକ ପଚାରସନ୍ କି ଫ୍ୟାନ୍ସି ବର୍ଡରରେ କଟନ ଆସୁଛେ କି ନାଇଁ ବୋଲି, ଏଇଟା କଟନ ହିଁ ହେ। ହଁ। ଆଉ ତାର ପିଓର ହାତ ବୁଣାଟା ହିଁ ହେ ପୁରା। ପୁରା ହାତ ବୁଣା ଶାଢୀ ହେ। ଆଉ ତାର ପ୍ରାଇସଟା? ପ୍ରାଇସଟା 5700 ଟଙ୍କା। 5700 ଟଙ୍କାରେ ଆସିଯାଉଛେ ଏନିମଲ ପ୍ୟାଟର୍ନ ଉପରେ। ଇ କଲେକ୍ସନଟା କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ତ ପୁରା ଦେଖୁନ୍ ସେଲ୍ ବୁକିଂ ହେଇଯିବା, ଏତେ ବଢିଆ ଲାଗୁଛେ। ଆଁଚଲ ବି ହେଇ ସେମ୍, ଏଇଟା ଏନିମଲ ପ୍ୟାଟର୍ନ ଅଛି ନା? ଏନିମଲ ପ୍ୟାଟର୍ନ, ବ୍ଲାଉଜରେ ୱାର୍କ ଅଛି। ଓ, ବ୍ଲାଉଜ ପିସ୍ ୱାର୍କ ବି ଆସିଯାଉଛେ। ଦେଖୁନ୍, ପୁରା ଏଇଟା ସବୁଥିରୁ ବେଷ୍ଟ ଶାଢୀଟେ ଅଛି ଏଇଟା। ଆଉ ତାର ପ୍ରାଇସଟା କେତେ ଅଛି? ଏ ତାର ପ୍ରାଇସଟା ଯାହାକେ ପସନ୍ଦ ଲାଗବା ମତେ ହ୍ୱାଟ୍ସଆପ୍ କରୁନ୍, ମୁଇଁ କହେମି ସେ। ଏଇଟା ବି ପିଙ୍କରେ ଅଛି। ଇ ପିଙ୍କର ଡିଫରେନ୍ସ ଅଛି ଦେଖୁନ୍। କେତେ ଏଇଟା ଟିକେ ଲାଇଟ୍ ଅଛି, ଟିକେ ଡିପ୍ ଅଛି। ହଁ। ଏଇଟା ପିଙ୍କରେ ମେହେନ୍ଦିର। ହଁ, ମେହେନ୍ଦି। ବ୍ଲାଉଜ ଆସବା ପ୍ଲେନ୍ ଏଟା। ଏଟା ପ୍ଲେନ୍ ଆସୁଛି ବ୍ଲାଉଜ। ହଁ। ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହବା? ତାର ପ୍ରାଇସ୍ ଆସବା 7800 ଟଙ୍କା। 7800 ଟଙ୍କା। ଏଇଟା ବି ସବୁ ଏଇଟା ଷ୍ଟାଣ୍ଡାର୍ଡ ବର୍ଡର ଉପରେ। ହଁ। ଆଉ ଦେଖୁନ୍, ଏଇଟା ହଉଛି ଆଁଚଲଟା। ଆଁଚଲଟା। ଝୁଟି କାମ ହେଇଛେ। ଏଇଟା ଆସବା ବ୍ଲାଉଜ ୱାର୍କ। ଆଉ ଫୁଲ ବ୍ଲାଉଜ ପିସ୍ ୱାର୍କ ଆସିଯାଉଛି। କପଡ଼ା କ୍ୱାଲିଟି ବହୁତ ବଢିଆ ଅଛି ଶାଢୀରେ ଦେଖ। ଏଟା ଆସବା 8200 ଟଙ୍କା। 8200 ଟଙ୍କାରେ। ଏ ଥମ୍ବନେଲର ଶାଢୀଟା ଦେଖ। ଏ ଥମ୍ବନେଲର ଶାଢୀଟା। ଏଇଟା ପୁରା ସେ ଅଫିସିଆଲ ପ୍ୟାଟର୍ନ ଉପରେ ଅଛି ନା, ଷ୍ଟାଣ୍ଡାର୍ଡ ଡିଜାଇନରେ। ହଁ। ଏଇଟା ହଉଛି ଆଁଚଲ। ଆଁଚଲ। ଆଉ ତାର ସିଙ୍ଗଲ ବର୍ଡରରେ ଏଇଟା ଆସିଯିବା ବ୍ଲାଉଜ ପିସ୍। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହୁଛି? ପ୍ରାଇସଟା ଆସବା ମାତ୍ର 7800 ଟଙ୍କା। 7800 ଟଙ୍କାରେ। ଏଇଟା ଗୋଟେ ୟେଲୋ କଲରରେ ଦେଖୁନ୍। ଏଇଟା ବି ସବୁ ଷ୍ଟାଣ୍ଡାର୍ଡ ବର୍ଡର। ହଁ। ଆଉ ଆଜିକାଲି ତ ବହୁତ ଲୋକ ସପ୍ଟା ବି ପସନ୍ଦ ନାଇଁ କରବା, ଆଉ ଷ୍ଟାଣ୍ଡାର୍ଡ ବର୍ଡରରେ ହିଁ ନଉଛନ୍ ଦେଖୁନ୍। ହଁ। ଆପଣମାନେ ବି ନେଇ ପାରବେ। ଆଉ ଯାହାକେ ଦରକାର ଖାଲି ଟିକେ ଜଲଦି ଜଲଦି ବୁକିଂ କରିବେ, କାହିଁକି ବିହାଘର ସିଜନ ଆସିଗଲାନ, ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯିବା। ଇତାର ପ୍ରାଇସଟା? ଏଟା ଆସବା 8500। 8500 ଟଙ୍କା। ନବକୋଠିରେ। ହଁ। ନବକୋଠି ପ୍ୟାଟର୍ନ। ଆଉ ଇତାର ଦେଖୁନ୍, ଏଇଟା ପିଙ୍କରେ ବ୍ଲୁର କମ୍ବିନେସନ ଅଛି। ଏଟା ଆସବା ଆଁଚଲ, ଏଟା ଆସବା ବ୍ଲାଉଜ ପିସଟା। ଏଟା ହଉଛି ଫୁଲ ବଡି। ଫୁଲ ବଡି। ଏତାର ପ୍ରାଇସଟା? ପ୍ରାଇସଟା ଆସବା 7800। 7800। ଏଟା ଷ୍ଟାର ସପ୍ଟା। ହଁ। ସିଙ୍ଗଲ ଷ୍ଟାର ସପ୍ଟାରେ ନା? ହଁ। ଦେଖୁନ୍। ଆଉ କଲର କମ୍ବିନେସନ ପୁରା ବହୁତ ବଢିଆ ଅଛି ଦେଖୁନ୍, ପ୍ୟାରଟ ଗ୍ରୀନରେ କଫି ଆଁଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ତଲେ ଷ୍ଟାର ସପ୍ଟା ଅଛି, ଉପରେ ଏଇଟା ଦେଖୁନ୍ ଆମକସି ଡିଜାଇନ ଅଛି। ଏତାର ପ୍ରାଇସ୍ କାଣା ରହବା? 7800। 7800। ଗୋଟେ କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢୀଟା। ଏଇଟା ପିନ୍ଧଲେ ତ ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। ଏଇଟା ଖାଲି ଆପଣମାନେ ବରଗଡ଼ର ପ୍ରାଞ୍ଜଳ ସମ୍ବଲପୁରୀ କଲେକ୍ସନରେ ହିଁ ପାଇପାରବେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟାର ପ୍ରାଇସଟା କାଣା ରହୁଛେ? ପ୍ରାଇସଟା ଆସବା 8200 ଟଙ୍କା। 8200 ଟଙ୍କାରେ ଏଇଟା ଆପଣଙ୍କୁ ମିଳିବା, ୟୁନିକ୍ ପିସଟେ ପୁରା। ଦେଖୁନ୍, ଏଇଟା ବି ସିଙ୍ଗଲ ସପ୍ଟା ଅଛି, ତଲେ ସପ୍ଟା ଅଛି ଦେଖୁନ୍। ଆଉ ଘର ଅଛି, ଏଇଟା ହଉଛି ଆଁଚଲଟା। ଆଁଚଲ। ଆଉ ଏଇଟା ସୁମତି କଲର ଉପରେ ଦେଖୁନ୍। ଆଉ ଏଇଟା କଲର ସବୁ ଗ୍ୟାରେଣ୍ଟି ଅଛି? ହଁ, ପୁରା ଗ୍ୟାରେଣ୍ଟି ଅଛି। ଆଉ ତାର ପ୍ରାଇସଟା? ଏଇଟା ଆସବା 8300 ଟଙ୍କା। 8300 ଟଙ୍କାରେ। ତାର ବାଦ ଏଇଟା ଆସିଗଲା ଦେଖୁନ୍, ଲାଇଟ୍ ମଠା କଲରରେ। ହଁ। ଆଉ ଏଇଟା ବି ହେଇ ସେମ୍ ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ, ସିଙ୍ଗଲ ବର୍ଡର ଅଛେ, ଚଉଡ଼ା ଅଛେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, କଫି କଲରରେ ଆଞ୍ଚଲ ଅଛେ ନା? କଫି କଲର, ବ୍ଲାଉଜ ୱାର୍କ ଅଛେ, କେତେ ବଢିଆ କାମ ଦେଇଛେ ଯେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା କାଣା ରହେବା? ଏଟା ଆସବା 7800 ଟଙ୍କା। 7800 ଟଙ୍କାରେ ଆସି ଯାଉଛେ। ମେରୁନରେ ବ୍ଲୁର କମ୍ବିନେସନ ଅଛେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଏଇଟା ବି। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଏଇଟା ହଉଛେ ଆଞ୍ଚଲ। ଏଟା ଆସବା ବ୍ଲାଉଜ। ଫୁଲ ୱାର୍କ ଅଛେ ଏଇଟା ବି ନା? ପୁରା ଫୁଲ ୱାର୍କ ଅଛେ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ବଡିଟା। ଆଉ ତାର ପ୍ରାଇସଟା? ପ୍ରାଇସଟା ଆସବା 7500। 7500 ଟଙ୍କାରେ ଆସି ଯାଉଛେ। ଷ୍ଟାର ସପ୍ଟାରେ। ହଁ। ଏଇଟା ଡବଲ ବର୍ଡର ଅଛେ, ବାକି ତିନ୍ ଧାଡ଼ି ଷ୍ଟାର ସପ୍ଟା ଦେଖୁନ୍। ଆଉ କଲରଟା ପୁରା ଜେଣ୍ଟଲ କଲରରେ ଆସି ଯାଉଛେ। ଏଇଟା ହଉଛେ ଆଞ୍ଚଲ। ଏଇଟା ଫୁଲ ବଡିଟା। ଆଉ ତାର ପ୍ରାଇସଟା? 9800 ଟଙ୍କା ଆସବା। 9800 ଟଙ୍କାରେ ଆସି ଯାଉଛେ। ଷ୍ଟାର ସପ୍ଟାର ବି ଏବେ ବହୁତ ଚାଲିଛେ ପୁରା। ଆଉ ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଝୁଣ୍ଟି ଡିଜାଇନ। ବ୍ଲାଉଜଟା ୱାର୍କ ଆସବା। ଗୋଟେ ବ୍ଲାଉଜ ପିସ୍ ୱାର୍କ ଅଛି, ଛୋଟ ଛୋଟ ଲାଇନ ଲାଇନ ଅଛି ପୁରା ନା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା କାଣା ରହୁଛେ? ଏଟା ଆସବା 10,200 ଟଙ୍କା। 10,200 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖୁନ୍, ଏଇଟା ଆସିଗଲା ଅରେଞ୍ଜ କଲରରେ ଲାଇଟର କମ୍ବିନେସନ। ଏଇଟା ବି ଷ୍ଟାର ସପ୍ଟାରେ। ହଁ, ହଁ। ତଲେ ଷ୍ଟାର ସପ୍ଟା ରହୁଛେ ଦେଖୁନ୍। ଆଉ ଏଟା ଆଞ୍ଚଲଟା ଆମେ ଦେଖିଦେମା ଦେଖୁନ୍। ସିଙ୍ଗଲ ମୟୂରରେ ଆଞ୍ଚଲ ଅଛି ନା? ଏଇଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସଟା? ଏଟା ଆସବା 9800 ଟଙ୍କା। 9800 ଟଙ୍କାରେ। ଏବେ ଆମେ ଥାନ ଶାଢ଼ୀର କଲେକ୍ସନ କେତେ ନୂଆ ନୂଆଟା ଦେଖମା। ଯେନ୍ଟା ଲେଟେଷ୍ଟ ଆସିଛେ, ଥାନ ଉପରେ ଦେଖିଦେମା। ଆଉ ତାର ଆଞ୍ଚଲଟା ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଆସବା ବ୍ଲାଉଜ ୱାର୍କ। ଓ, ଏଇଟା ଥାନରେ ବ୍ଲାଉଜ ପିସ୍ ୱାର୍କ। ହଁ। ଦେଖୁନ୍, ଏଇଟା ଗୋଟେ ତ ପୁରା ନୂଆ ଲାଗଲା ପୁରା। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା ଆସବା 4200 ଟଙ୍କା। 4200 ଟଙ୍କା। ଏଇଟା ବି ଥାନରେ ଆସି ଯାଉଛେ ଦେଖୁନ୍। ଏଇଟା ହଉଛେ ୟେଲୋରେ ରେଡ୍‌ର କମ୍ବିନେସନ। ଆପଣମାନେ ହଳଦୀ ଫଙ୍କସନ ଲାଗି ନେଇ ପାରବେ, ମସ୍ତ ଅଛେ ପୁରା। ଏଟା ବି 4200 ଆସବା। ସେମ୍ 4200। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ବି ସେମ୍, ଏଇଟା ସେ ମଷ୍ଟର୍ଡ ୟେଲୋ କଲରରେ ଅଛି। ଏଇଟା ପୁରା ୟେଲୋ ଅଛି, ଏଇଟା ମଷ୍ଟର୍ଡ ୟେଲୋରେ ଅଛି ଦେଖୁନ୍। ଆଉ ଏଇଟା ଆଞ୍ଚଲଟା। ଆଞ୍ଚଲ, ଏଇଟା ବ୍ଲାଉଜ ପିସ୍ ଆସିଯିବା। ସବୁଥିରେ ଏଇଟା ଥାନର ବ୍ଲାଉଜ ପିସ୍ ଆସି ଯାଉଛେ। ହଁ। ଏଟାର ପ୍ରାଇସଟା? 3500 ଟଙ୍କା। 3500 ଟଙ୍କାରେ। ତାର ବାଦ ଏଇଟା ମେହେନ୍ଦି କଲର ଉପରେ, ମେହେନ୍ଦିରେ ବ୍ଲାକ୍‌ର କମ୍ବିନେସନ ଅଛି। ଏଟା ଆସିଯିବା 3000 ଟଙ୍କା। 3000 ଟଙ୍କା। ଯାହାକେ ଯେନ୍ଟା ଭଲ ଲାଗୁଛେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନରେ ଶୋ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋ ବ୍ଲାଉଜ ପିସ୍ ସହିତ ଆପଣଙ୍କୁ ମିଳିଯିବା। 3500 ଟଙ୍କା। 3500 ଟଙ୍କା। ଦେଖୁନ୍, ଥାନର କେତେ ସାରା କଲେକ୍ସନ ଆସିଯାଇଛି ଯେ। ଏଇଟା ଗୋଟେ ଦେଖୁନ୍, ବର୍ଡରର ଏଇଟା ଉପରେ ମିଲନ ଡିଜାଇନ ଦେଇଛେ ନା? ହଁ, ବହୁତ ବଢିଆ ଅଛି ଦେଖୁନ୍ ଡିଜାଇନଟା। ଆସବା ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା ଆସବା 4000 ଟଙ୍କା। 4000 ଟଙ୍କା। ଦେଖୁନ୍, ସେମ୍ ଡିଜାଇନରେ କଲର ଅପସନ ଦେଖ। ଏଟା କଲର ଅପସନରେ ଆସି ଯାଉଛି। ଗୋଟେ ବ୍ଲୁରେ ଥିଲା, ଏଇଟା ଗୋଟେ ଅରେଞ୍ଜରେ ଆସି ଯାଉଛି। 4000 ଟଙ୍କା ଆସବା। ଏଇଟା 4000 ଟଙ୍କା। ହଁ, ହଁ। ଥାନରେ ଏଇଟା ଆସି ଯାଉଛି। ଏଇଟା ହଉଛି ହାଫ ଉତ୍କଳ ଲକ୍ଷ୍ମୀ ଦେଖୁନ୍। ଏଇଟା ଦେଖିଦେମା, ଏଇଟା ହାଫ ଉତ୍କଳ ଲକ୍ଷ୍ମୀ। ହଁ, ଉଲ୍ଟା ଦେଖୁନ୍। ଏଇଟା ରହବା, ଇ ସାଇଡଟା ତଲ ରହବା ନା? ଏଇଟା ଆଞ୍ଚଲ। ଆଞ୍ଚଲ। ବ୍ଲାଉଜ ପିସ୍ ବି ଆସିଯିବା ବ୍ଲାକରେ। ବ୍ଲାକରେ ବ୍ଲାଉଜ ପିସ୍ ଆସି ଯାଉଛି। ଆଉ ଫୁଲ ବଡିଟା ଦେଖୁନ୍, ଦେଖୁନ୍। ଏଇଟା ତଲେ ଉତ୍କଳ ଲକ୍ଷ୍ମୀ ଡିଜାଇନ ଅଛି, ଆଉ ଉପରେ ଟିକେ ଟିକେ ଦଉଛି ଦେଖୁନ୍। ଆଉ ତାର ପ୍ରାଇସଟା? ପ୍ରାଇସଟା ଆସବା ଏଇଟା 4800 ଟଙ୍କା। 4800। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଥାନ ଉପରେ ଆସିଗଲା। ହଁ। ଦେଖୁନ୍, ଆଉ ଏଇଟା ରେଡ୍‌ରେ ଅଛି, ବ୍ଲୁର କମ୍ବିନେସନ। ଏଟାର ପ୍ରାଇସ୍? ଏଟା ବି ଆସବା 4200 ଟଙ୍କା। 4200 ଟଙ୍କା। ଏଟା ଗୋଟେ ବଟରଫ୍ଲାଏ ଡିଜାଇନରେ ଅଛି ନା? ହଁ। ଆଉ ବର୍ଡରରେ ଦେଖୁନ୍, ଏଟା ବର୍ଡର ପ୍ଲେନ୍ ନାଇଁ ନ, ଏଥିରେ ଲାଇନିଂ ଲାଇନିଂ ଅଛି ଦେଖୁନ୍। ହଁ। ଚେକ୍ ଚେକ୍ ଡିଜାଇନ ଅଛି। ଆସବା ବ୍ଲାଉଜ ପିସ୍। ଆଉ ତାର ଆଞ୍ଚଲଟା ଦେଖିଦିଅନ୍। ଆଞ୍ଚଲଟା ବହୁତ ବଢିଆ ଦେଇଛେ ଏଟା। ଏଟା ହଉଛି ଦେଖୁନ୍ ଆଞ୍ଚଲଟା। ଆଉ ତାର ପ୍ରାଇସ୍ କାଣା ରହୁଛେ? ଏଟା ଆସବା 4500 ଟଙ୍କା। 4500, 4500 ଟଙ୍କାରେ ଆସି ଯାଉଛି। ଏଟା ବି ଥାନରେ ଆସି ଯାଉଛି, ସପ୍ଟା ଡିଜାଇନ ଅଛି ତଲେ ଉପରେ। ହଁ। ଏଟା ହଉଛି ଦେଖୁନ୍ ଫୁଲ ବଡି ଆଉ ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍। ଆଞ୍ଚଲଟା। ଏଟା ହଉଛି ଆଞ୍ଚଲ। ହଁ। ଆଉ ତାର ପ୍ରାଇସଟା କାଣା ରହବା? ଏଟାର ପ୍ରାଇସ୍ ଆସବା 3500 ଟଙ୍କା। 3500 ଟଙ୍କାରେ ଏଟା ଆସି ଯାଉଛି। ଆଜିର ଶାଢ଼ୀ କଲେକ୍ସନଟା ଏତ୍କି। ବାକି ଆମର ପାସେ ଥାନ କପଡ଼ା, ଡ୍ରେସ ସେଟ୍, କୁର୍ତ୍ତି, କଟନ ଶାଢ଼ୀ, ବିହାଘରିଆ ଲାଗି ଜାଣା ଜାଣା ଦରକାର ସବୁ କିଛି ମିଲିଯିବା। ଆପଣ ମାନେ ଭିଜିଟ କଲେ ଦେଖିପାରିବେ ସେଟା ମାନେ। ଫୋନରେ ପଚରାଲେ ବି, ହ୍ୱାଟ୍ସଆପ କଲେ ବି ଆମେ ଫଟୋ ମାନେ ଦେଇଦେମୁ। ଦେଖୁନ୍, ଆଜି ତ ବହୁତ ସାରା କଲେକ୍ସନ ଦେଖଲା, ଇନୁ ବହୁତ ସାରା କଲେକ୍ସନ ଅଛେ ବି, ଥାନ କପଡ଼ାରୁ ନେଇକରି ଡ୍ରେସ ପିସ୍, ତାପରେ ସବୁ ଜିନିଷ ଆସି ଯାଉଛେ ଇନୁ। ଦେଖୁନ୍, ଇଟା ସୁଟ୍ ପିସ୍ ଆସି ଯାଉଛେ, କୁର୍ତ୍ତି ଆସି ଯାଉଛେ। ଆପଣମାନେ ଥରେ ଖାଲି ବରଗଡ଼ର ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ ନିକେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବେଷ୍ଟ ରୁ ବେଷ୍ଟ କଲେକ୍ସନ ପୁରା ଲୋଏଷ୍ଟ ପ୍ରାଇସ ରେ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଠିକ୍ ଅଛି, ନମସ୍କାର।